ܡܫܚܘܢ. ܡܥܠܝܘܬܐ ܕܡܪܝ ܒܢܕܝܟܬܘܣ ܝܘܢܢ ܕܒܝܬ ܚܢܘ، ܪܫ ܐܦܣܩܘܦ̈ܐ ܕܡܘܨܠ، ܕܚܕܘܪ̈ܐ ܣܘܪ̈ܝܝܐ ܩܬܘܠܝܩܝ̈ܐ ܪܘܡ ܐܝܩܪܐ. ܡܥܠܝܘܬܐ ܕܡܪܝ ܝܥܩܘܒ ܕܒܝܬ ܒܒܘܝ ܪܘܡ ܐܝܩܪܐ. ܚܘܪ ܐܦܣܩܘܦ̈ܐ ܘܟܗܢ̈ܐ ܡܝܩܪ̈ܐ، ܐܚ̈ܐ ܕܝܪ̈ܝܐ ܘܐܚܘ̈ܬܐ ܕܝܪ̈ܝܬܐ ܡܝܩܪ̈ܬܐ، حبيبين ܡܗܝܡܢ̈ܐ ܘܡܗܝܡܢ̈ܬܐ ܡܝܩܪ̈ܐ، ܘܐܬܘܢ ܚܒܪܝ ܘܚܒܝܒܝ ܢܦܘܩ̈ܐ ܕܕܘܪܬܐ ܕ24 ܕܝܘܠܦܢܐ ܠܫܢܐ ܣܘܪܝܝܐ، ܪܡܫܐ ܕܚܕܘܬܐ ܘܦܨܝܚܘܬܐ، ܪܡܫܐ ܕܣܒܪܐ ܡܫܝܚܝܐ، ܪܡܫܐ ܕܚܘܒܐ ܥܡ ܫܘܒܩܢܐ، ܪܡܫܐ ܒܪܝܟܐ ܥܡ ܡܪܢ ܝܫܘܥ ܡܫܝܚܐ، ܬܚܬ ܢܗܪܐ ܘܐܬܐ ܐܘܢܓܠܝܬܐ ܕܐܡܪ ܠܗ ܢܬܢܐܝܠ ܡܢ ܢܨܪܬ، ܡܫܟܚ ܡܕܡ ܘܛܒ ܢܗܘܐ، ܐܡܪ ܠܗ ܦܝܠܝܦܘܣ ܬܐ ܘܬܚܙܐ، ܘܬܚܬ ܢܝܫܐ ܠܫܢܢ ܣܘܪܝܝܐ ܫܪܫܝܘܬܐ ܘܚܕܘܬܐ، ܘܒܪܥܝܘܬܐ ܕܡܪܝ ܒܢܕܝܟܬܘܣ ܝܘܢܢ ܒܝܬ ܚܢܘ، ܪܫ ܐܦܣܩܘܦ̈ܐ ܕܡܘܨܠ، ܘܕܚܕܘܪ̈ܐ ܣܘܪ̈ܝܝܐ ܩܬܘܠܝܩܝ̈ܐ، ܘܡܗܕܝܢܘܬܐ ܕܚܘܪ ܐܦܣܩܘܦܐ ܥܡܐܕ ܩܠܝܡܘܣ، ܪܥܝܐ ܕܥܕܬܐ ܕܓܠܝܢܐ، ܘܡܕܒܪܢܘܬܐ ܕܝܘܠܦܢܘܬܐ ܡܫܡܫܢܐ ܐܘܢܓܠܝܐ ܥܨܡ ܡܝܟܐ ܕܒܝܬ ܝܥܩܘܒ، ܚܝܪܘܬܐ ܕܝܪܝܬܐ ܡܪܝܡ ܡܢ ܐܚܘ̈ܬܐ ܕܝܫܘܥ ܙܩܝܦܐ، ܕܩܝܡ ܡܪܥܝܬܐ ܕܥܕܬܐ ܕܓܠܝܢܐ، ܙܘܝܚܐ ܕܡܬܢܦܩܢܘܬܐ ܕܕܘܪܬܐ ܕܡܪܝ ܐܦܪܝܡ ܕ24 ܕܝܘܠܦܢܐ ܠܫܢܐ ܣܘܪܝܝܐ، ܘܦܝܣܐ ܕܡܪܥܝܐ ܕܠܫܢܐ ܣܘܪܝܝܐ، ܘܬܪܒܝܬܐ ܡܫܝܚܝܬܐ ܕ22، ܘܦܬܚܐ ܒܝܬ ܓܠܚܐ ܙܢܢܝܐ، ܘܦܬܚܐ ܒܝܬ ܓܠܚܐ ܕܟܬܒܐ. ܒܫܝܢܐ ܒܫܠܡܐ ܠܟܘܢ. ونبقى الآن مع نص من رسالة القديس بولس الرسول إلى أهل قورنثيا باللغة السريانية، يتلوها لنا المتخرج أدريان وعد. تفضل. ܡܢ ܐܓܪܬܐ ܕܦܘܠܘܣ ܫܠܝܚܐ ܠܘܬ ܩܘܪ̈ܢܬܝܐ. ܒܪܟ ܡܪܝ. ܐܢ ܒܟܠ ܠܫܢܐ ܕܒܢܝ̈ܢܫܐ ܡܠܠ ܘܒܕ ܡܠܐܟ̈ܐ، ܘܚܘܒܐ ܠܐ ܢܗܘܐ ܒܝ، ܗܘܝܬ ܠܝ ܢܚܫܐ ܕܙܥܡ، ܐܘ ܨܝܨܠܐ ܕܝܗܒ ܩܠܐ، ܘܐܢ ܬܗܘܐ ܒܝ ܢܒܝܘܬܐ، ܘܐܕܥ ܪ̈ܙܐ ܟܠܗܘܢ ܘܟܠܗ ܝܕܥܬܐ، ܘܐܢ ܬܗܘܐ ܒܝ ܗܝܡܢܘܬܐ، ܐܝܟܢܐ ܕܛܘܪ̈ܐ ܐܫܢܐ، ܘܚܘܒܐ ܠܝܬ ܒܝ، ܠܐ ܗܘܝܬ ܡܕܡ. ܘܐܢ ܐܘܟܠ ܟܠ ܕܐܝܬ ܠܝ ܠܡܣܟܢ̈ܐ، ܘܐܢ ܐܫܠܡ ܦܓܪܝ ܕܢܝܩܬ، ܘܚܘܒܐ ܠܐ ܢܗܘܐ ܒܝ، ܡܕܡ ܠܐ ܝܬܪܢܐ. ܚܘܒܐ ܢܓܝܪܝ ܪܘܚܗ ܒܣܝܡ، ܚܘܒܐ ܠܐ ܚܣܡ، ܚܘܒܐ ܠܐ ܡܫܬܓܫ ܘܠܐ ܡܬܚܬܪ ܘܠܐ ܒܗܬܐ ܘܠܐ ܒܥܐ ܕܝܠܗ ܘܠܐ ܡܬܦܝܪ ܘܠܐ ܡܬܪܥܐ ܒܝܫ ܘܠܐ ܚܕܐ ܒܥܘܠܐ ܐܠܐ ܚܕܐ ܒܩܘܫܬܐ. ܟܠ ܡܕܡ ܣܝܒܪ، ܟܠ ܡܕܡ ܗܝܡܢ، ܟܠ ܡܣܒܪ، ܟܠ ܣܒܠ. ܚܘܒܐ ܡܡܬܘܡ ܠܐ ܢܦܠ. ܐܡܝܢ. ܒܪܟ ܡܪܝ. نستمع الآن إلى فصل من الإنجيل المقدس يتلوه علينا مار يعقوب باباوي. ܡܢ ܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ ܐܝܟ ܕܟܬܝܒ ܡܢ ܡܬܝ ܫܠܝܚܐ، ܨܚܚܐ 5. ܟܕ ܚܙܐ ܕܝܢ ܝܫܘܥ ܠܚܢܫ̈ܐ، ܣܝܩ ܠܛܘܪܐ، ܘܟܕ ܝܬܒ ܩܪܝܒ ܠܘܬܗ ܬܠܡܝ̈ܕܘܗܝ، ܘܦܬܚ ܦܘܡܗ ܘܡܠܦ ܗܘܐ ܠܗܘܢ ܘܐܡܪ: ܛܘܒܝܗܘܢ ܠܡܣܟܢ̈ܐ ܒܪܘܚ، ܕܝܠܗܘܢ ܡܠܟܘܬܐ ܕܫܡܝܐ. ܛܘܒܝܗܘܢ ܠܒܝܠ̈ܐ، ܗܢܘܢ ܕܒܝܘܢ. ܛܘܒܝܗܘܢ ܠܡܟܝܟ̈ܐ، ܠܗܢܘܢ ܢܪܬܘܢ ܐܪܥܐ. ܛܘܒܝܗܘܢ ܠܐܝܠܝܢ ܕܟܦܢܝܢ ܘܨܗܝܢ ܠܟܐܢܘܬܐ، ܕܗܢܘܢ ܣܒܥܘܢ. ܛܘܒܝܗܘܢ ܠܡܪ̈ܚܡܢܐ ܕܥܠܝܗܘܢ ܢܗܘܢ ܪ̈ܚܡܐ. ܛܘܒܝܗܘܢ ܠܐܠܝܢ ܕܕܟܝܢܐ ܒܠܒܗܘܢ، ܗܢܘܢ ܢܚܙܘܢ ܠܐܠܗܐ. ܛܘܒܝܗܘܢ ܠܥܒܕܝ ܫܠܡܐ ܕܒܢܘܕܐ ܕܐܠܗܐ ܢܬܩܪܘܢ. ܛܘܒܝܗܘܢ ܠܐܠܝܢ ܕܬܪܕܝܬ ܡܝܛܘ ܠܟܐܢܘܬܐ ܕܝܠܗܘܢ ܝ ܡܠܟܘܬܐ ܕܫܡܝܐ. ܛܘܒܝܟܘܢ ܐܝܡܬ ܕܡܚܙܝܢ ܠܟܘܢ ܘܪܕܦܝܢ ܠܟܘܢ، ܘܐܡܪܝܢ ܥܠܝܟܘܢ ܟܠ ܡܝܠܐ ܒܝܫܐ ܡܝܛܘܠܘܬ ܒܕܓܠܘܬܐ. ܗܘܝܕܝܢ ܚܕܐ ܘܪܘܣ ܕܓܪܟܘܢ ܣܓܝ ܒܫܡܝܐ، ܗܘܟܢܐ ܓܝܪ ܪܕܦ ܠܢܒܝ̈ܐ ܡܢ ܩܕܡܝܟܘܢ. ܒܪܟ ܡܪܝ. والآن مع مجموعة من الصلوات والتراتيل باللغة السريانية والعربية، أداء خريجو الدورة، تفضلوا. والآن نبقى مع كلمة أبوية لراعينا الجليل مار بندكتس يونان حنو، رئيس أساقفة الموصل وتوابعها للسريان الكاثوليك. تفضل سيدنا. ܒܫܡܐ ܕܐܒܐ ܘܒܪܐ ܘܪܘܚܐ ܩܕܝܫܐ ܚܕ ܐܠܗܐ، ܐܡܝܢ. سيدنا العزيز مار يعقوب باباوي، ܒܪܐ ܕܐܕܝ ܡܬܐ ܘܐܨܠ ܕܥܕܬܐ ܕܝܕܢ ܐܪܬܘܕܘܟܣܐ. ܦܨܚܘܬܐ ܪܒܬܐ ܝܠܗ ܚܝܠܐ ܓܘ ܕܟܝ ܕܒܝܢܬܢ، ܟܡܨܠܬ ܡܢܢ ܘܫܡܥܬ ܠܢ ܘܫܡܥܚ ܠܘܟ. ܘܟܠܝܗܝ ܨܠܘ̈ܬܐ ܕܝܕܢ ܐܗܝ ܕܟܐ ܥܒܕ ܓܘܗ، ܘܚܝܠܐ ܩܪܝܒܐ ܝܬ ܡܢܢ. ܘܐܓܘ ܟܡ ܥܓܒ ܠܘܟ أيضا ܕܐܬܬ ܒܝܢܬܢ ܘܟܡܬ ܐܢܝ ܝܠ̈ܐ ܙܥܘܪ̈ܐ ܕܐܟܝ ܝܢܐ ܟܡ ܫܒܚܝ ܐܠܗܐ ܒܠܫܢܐ ܕܝܕܢ، ܠܫܢܐ ܣܘܪܝܝܐ. ܐܚܘܢܘ̈ܬܝ ܩܫ̈ܐ، ܚܬܘ̈ܬܝ ܡܣܝܪ̈ܬ، ܫܡܫܐ ܐܘܢܓܠܝܘܢ، ܟܠܘܟܘܢ ܓܘܢܩ̈ܐ ܘܓܘܢܩܝ̈ܬܐ ܕܟܐ ܝܬܘܢ ܐܓܘ ܠܝܡܐ ܒܐܕܝ ܥܕܬܐ ܒܪܝܟܬܐ. ܡܕ ܚܙܚ ܐܚܢܝ ܗܕܟ ܓܘܢܩ̈ܐ ܙܥܘܪ̈ܐ ܘܐܢܝ ܓܘܢܩܝ̈ܬܐ ܠܒܝܫ̈ܐ ܐܢܝ ܚܘܓܬܐ ܕܝܕܢ، ܚܘܓܬܐ ܕܢܫܘ̈ܬܢ، أصل، ܕܟܐ ܝܘܚ ܐܚܢܝ ܟܠܝܢ ܟܡ ܡܦܬܚܪܚ ܒܓܘܗ. ܐܕܝ ܦܨܚܘܬܐ ܪܒܬܐ ܝܠܗ. ܦܨܚܘܬܐ ܐܚܪܬܐ ܕܟܐ ܝܠܗ ܪܒܬܐ ܘܪܒܬܐ ܚܝܠܐ، ܐܗܐ ܝܠܗ إنه ܟܐ ܝܢܐ ܟܡ ܫܒܚܝ ܐܠܗܐ ܒܐܕܐ ܠܫܢܐ ܕܝܕܢ، ܠܫܢܐ ܣܘܪܝܝܐ. ܚܝܠܐ يمكن ܟܐ ܐܡܪ ܐܕܐ ܠܫܢܐ ܕܝܠܢ ܟܐ ܢܫܚ ܠܗ، ܐܕܐ ܠܫܢܐ ܕܝܠܢ ܟܐ ܪܚܩܚ ܥܢܗ، لكن ܡܐ ܩܕ ܐܝܬܠܢ ܐܢܫ̈ܐ ܫܦܝܪ̈ܐ، ܡܐ ܩܕ ܐܝܬܠܢ ܐܢܫ̈ܐ ܟܐ ܪܚܡܝ ܐܕܝ ܡܬܐ، ܟܐ ܪܚܡܝ ܐܕܝ ܥܕܬܐ، ܘܟܐ ܪܚܡܝ ܠܫܢܐ ܕܝܬܗ، ܡܐܟ ܫܡܫܐ ܐܘܢܓܠܝܘܢ ܥܨܡ، ܦܐ ܐܚܢܝ ܒܚܝܪܐ ܝܘܚ. ܡܢܕܝ ܐܚܪܢܐ ܕܟܐ ܡܦܨܚ ܠܢ ܘܒܘܫ ܚܝܠܐ، إنه ܐܢܝ ܡܢܕܝܢ̈ܐ ܕܒܫ ܟܐ ܫܡܥܚ ܦܝܫܝ ܚܝܠܐ. ܐܓܘ تقريبا ܐܦ ܚܕ 50 ܐܘ 55 ܡܢ ܓܘܢܩ̈ܐ ܘܓܘܢܩܝ̈ܬܐ ܙܥܘܪ̈ܐ ܟܐ ܝܢܐ ܟܡ ܫܒܚܝ ܐܠܗܐ ܒܐܕܐ ܠܫܢܐ، ܟܐ ܝܢܐ ܟܡ ܨܠܝ. ܚܙܝܚܘ ܐܕܐ ܓܘܢܩܐ ܒܛܠܐ ܕܐܟܝ ܩܪܐ ܠܗ ܘܕܐܟܝ ܟܡܝ ܡܫܘܪܐ ܠܗ ܒܐܕܐ حفلة ܕܝܕܢ ܙܥܘܪܬܐ، ܒܐܕܐ ܠܫܢܐ ܕܝܕܢ، ܘܗܕܝ جرأة ܘܐܕܝ قوة. ܐܕܐ ܡܢܕܝ ܟܡ ܡܦܨܚ ܠܢ ܚܝܠܐ. ܡܕ ܚܙܚ ܐܚܢܝ ܗܕܟ ܓܘܢܩܝ̈ܬܐ ܟܐ ܓܦܐ ܕܝܠܦܝ ܠܫܢܐ ܕܝܬܗ. ܟܕ ܚܙܝܬܘܢ ܐܚܢܝ ܒܐܕܐ ܥܠܡܐ ܕܟܐ ܝܘܚ ܥܝܫܚ ܒܓܘܗ، ܟܐ ܪܚܩ عن ܐܢܝ ܡܢܕܝܢ̈ܐ، ܠܫܢܐ ܝܠܗ، ܨܠܘܬܐ ܝܠܗ، التزام ܒܥܕܬܐ ܝܠܗ، ܟܐ ܓܒ ܠܗ ܕܗܘ ܒܪܝܐ، ܟܐ ܓܒ ܠܗ ܕܗܘ ܟܡ ܛܥܠ، ܟܐ ܓܒ ܠܗ ܕܝܠܦ ܡܢܕܝܢ̈ܐ ܐܚܪ̈ܢܐ. ܒܣ ܐܡ ܕܗܘܐ ܠܗ ܗܕܟ ܪܚܡܘܬܐ، ܕܕܥܪ ܠܐܨܠܗ، ܕܕܥܪ ܠܠܫܢܐ ܕܡܬܬܗ، ܘܕܕܥܪ ܕܠܒܫ ܓܘܠ̈ܐ ܕܡܬܬܗ، ܚܘܓܬܐ ܕܡܬܬܗ، ܐܕܐ ܡܢܕܝ ܪܒܐ ܝܠܗ. ܫܒܩ ܠܢ ܐܚܢܝ ܐܓܘ ܣܡܟܚ ܠܐܩܠܬܢ ܘܐܚܢܝ ܚܙܝܩ̈ܐ. ܫܒܩ ܠܢ ܐܚܢܝ ܐܓܘ ܦܝܫܚ ܒܘܫ قوي، ܡܕ ܟܐ ܝܘܚ ܗܘܐ ܒܓܘܗ ܡܩܡܝ ܩܝ، لأنه ܐܝܬܠܢ ܗܕܟ ܒܛܠܐ، ܐܝܬܠܢ ܗܕܟ ܫܠܝܚܝ̈ܐ، ܐܢܝ ܒܬ ܗܘܝ ܚܕ ܟܡܐ ܫܢ̈ܐ ܐܚܪ̈ܢܐ ܟܡ ܚܟܝ ܒܐܕܐ ܠܫܢܐ ܕܝܕܢ ܘܠܐ ܟܐ ܢܟܦܝ ܒܓܘܗ. ܠܐ ܒܘܫ ܡܦܬܚܪܚ ܐܓܘ ܐܢܐ ܟܐ ܝܕܥܢ ܠܫܢܐ أجنبي، ܠܐ ܟܐ ܡܦܬܚܪܢ ܐܢܐ ܟܐ ܝܕܥܢ ܠܫܢܐ ܐܚܪܢܐ، ܡܦܬܚܪܢ ܕܟܐ ܝܕܥܢ ܐܢܐ ܠܫܢܐ ܕܝܕܝ، ܕܟܐ ܝܠܗ ܚܝܠܐ ܝܘܩܪܐ ܠܐܚܪ̈ܢܐ ܕܝܠܦܝ ܠܗ. ܟܡܐ ܝܠܗ ܡܕ ܟܐ ܐܡܪܢ ܐܢܐ ܠܫܢܐ ܕܝܕܝ ܐܝܬܠܗ 3000 ܫܢ̈ܐ ܐܢܫ̈ܐ ܟܐ ܡܚܟܝ ܒܓܘܗ. ܐܝܬ مخطوطات ܟܐ ܝܢܐ ܟܬܝܒܐ ܒܐܕܐ ܠܫܢܐ. ܐܕܐ إنجيل ܩܕܝܫܐ ܒܩܪܢ ܕܬܠܬܐ ܝܗܘܐ ܕܡܝܠܕܝ ܟܬܝܒܐ ܒܠܫܢܐ ܣܘܪܝܝܐ ܕܟܡ ܡܡܝܠܗ ترجمة ܒܫܛܐ، ܝܥܢܝ بسيطة، ܝܥܢܝ سهلة، حتى ܐܢܫܐ ܕܗܘ ܩܪܝܒܐ ܠܐܕܐ، ܠܐܢܝ ܬܘܢܝ̈ܐ ܕܐܠܗܐ. ܐܚܘܢܘ̈ܬܝ، ܦܨܘܚܘ، ܐܚܢܝ ܒܚܝܪܐ ܝܘܚ. ܡܐ ܩܕ ܐܝܬ ܐܘܩܢܐ ܐܠܢ، ܡܐ ܩܕ ܐܝܬ ܚܒܢܐ ܐܠܢ، ما يخالف. ܐܕܝ ܝܠܗ ܐܘܪܚܐ ܕܫܠܝܚ̈ܐ. ܐܓܘ ܐܢܝ ܓܘܢܩ̈ܐ ܘܓܘܢܩܝ̈ܬܐ، ܐܢܝ ܝܢܐ ܫܠܝܚ̈ܐ ܕܐܕܐ ܥܕܢܐ ܕܟܐ ܝܘܚ ܒܓܘܗ، ܫܢܬܐ ܕ25. ܐܢܝ ܝܢܐ ܕܦܝܫܝ ܡܫܘܕܪ̈ܐ ܠܟܠܝܗܝ ܕܘܟܘ̈ܬܐ ܘܠܟܠܝܗܝ ܥܕܬ̈ܐ ܘܠܟܠܝܗܝ ܒܬ̈ܐ، ܘܒܕ ܐܡܪܝܗܝ بأنه ܠܫܢܐ ܕܝܕܢ ܐܗܘ ܝܠܗ ܣܘܪܝܝܐ، ܠܙܡ ܕܡܨܠܚ ܒܓܘܗ. ܚܙܝܚܘ ܐܕܐ ܓܘܢܩܐ ܐܚܪܢܐ ܙܥܘܪܐ، ܡܐܟ ܕܐܬܝܪܐ ܐܬܐ ܠܗ ܠܐܟܐ ܘܩܪܐ ܠܗ ܡܐܓܪܬܐ ܕܡܪܝ ܦܘܠܘܣ، ܟܡ ܩܪܐ ܠܗ ܒܠܫܢܐ ܣܘܪܝܝܐ ܘܐܗܘ ܡܠܝܐ ܡܚܝܠܐ ܕܡܪܢ. ܐܕܝ ܝܠܗ ܦܨܚܘܬܐ ܪܒܬܐ. ܡܐ ܩܕ ܟܐ ܝܘܚ ܐܚܢܝ ܗܕܟ ܠܝܡܐ ܠܚܕܕܐ، ܡܐ ܩܕ ܟܐ ܝܘܚ ܐܚܢܝ ܗܕܟ ܩܪܒܚ ܠܐܬܪܐ ܕܝܕܢ، ܩܪܒܚ ܐܚܢܝ ܠتراث ܕܝܕܢ، ܐܚܢܝ ܒܚܝܪܐ ܝܘܚ. ܦܨܚܘܬܐ ܐܓܘ ܚܝܠܐ ܪܒܬܐ ܝܠܗ، ܡܐ ܩܕ ܦܝܫܢ ܟܡ ܚܟܢ، يمكن ܠܐ ܟܐܒܝ ܕܡܘܨܦܢܐ ܝܐ تماما، لأنه ܒܕܝܠܢ ܫܥܪܚ ܐܚܢܝ ܡܢܝ ܝܘܚ. ܒܕܝܠܢ ܐܚܢܝ ܟܐ ܕܥܪܚ ܠܐܨܠܢ، ܟܐ ܕܥܪܚ ܠجذر ܕܝܕܢ، ܠܫܪܫ ܕܝܕܢ. ܒܕܝܠܢ ܟܐ ܕܥܪܚ ܐܠܗ. يمكن ܚܕ ܟܡܐ ܡܚܟܝ ܒܕ ܐܡܪܝ ܐܝܬܠܢ ܚܕ ܟܡܐ ܬܘܢܝ̈ܐ عربية ܒܠܫܢܐ ܕܝܕܢ، لكن ܟܢ ܟܕܥܪܚ ܘܟܢ ܟܕܥܪܚ ܠܠܫܢܐ ܣܘܪܝܝܐ ܒܬ ܚܙܚ إنه ܠܐ ܝܠܗ ܬܘܢܝܬܐ عربية، ܐܗܐ ܝܠܗ ܬܘܢܝܬܐ سريانية. ܕܐܟܝ ܕܟܐܡܪܚ ܓܘܫܡܐ، جسم، ܘܚܝܠܐ ܡܢ ܕܐܢܝ ܬܘܢܝ̈ܐ ܩܪܝܒܐ ܠܚ ܙܕܢܐ. فܠܐ ܢܟܦܚ ܡܢ ܕܡܚܟܚ، وحتى ܟܢ ܐܝܬ ܚܕ ܐܟܡܐ ܬܘܢܝ̈ܐ عربية ܒܠܫܢܢ، ما يخالف، ܝܘܡܐ عن ܝܘܡܐ، ܝܘܡܐ عن ܝܘܡܐ ܒܬ ܝܠܦܚ ܘܒܬ ܕܥܪܚ ܠأصل ܕܝܕܢ ܕܟܐ ܝܠܗ أصلا ܣܘܪܝܝܐ. ܡܚܟܚ ܒܐܕܐ ܠܫܢܐ. فܐܓܘ ܐܚܘܢܘ̈ܬܝ ܚܬܘ̈ܬܝ عزيزة، ܦܨܚܘܬܐ ܝܠܗ، ܘܗܡ ܝܢܐ بنفس الوقت ܩܪܝܬܐ ܕܚܕܠܢ ܝܠܗ، إنه ܫܘܬ ܟܠ ܚܕ ܡܢܢ ܕܒܕܐ ܒܐܕܐ ܠܫܢܐ ܟܡܚܟܐ ܒܓܘܗ ܚܒܝܬܐ. ܒܕܐܟ ܐܚܢܝ حتى ܟܢ ܐܝܒܢ ܐܚܢܝ ܕܡܫܕܪܚ ܐܓܪ̈ܝܬܐ ܚܕܐ ܐܚܪܢܐ ܒموبايل، ܡܫܕܪܚ ܡܐ ܟܡܝܠܗ ܒܠܫܢܐ ܕܝܕܢ ܣܘܪܝܝܐ. حتى ܟܢ ܟܡܣܬܚܕܡܢܐ حرف العربي، ما يخالف. بدل ما ܕܐܡܪܢܝ شلونك، ܐܝ ܒܕ ܐܡܪܢܝ ܕܟܝܬ. ܒܩܪܢܐ ܐܠܗ ܥܒܕܢ ܐܢܐ ܐܕܐ ܡܢܕܝ ܟܣܘܢܝ ܒموبايل، ܟܣܘܢܝ ܒܚܝܝ، ܟܡܫܕܪܚ ܠܗ ܚܕܐ ܐܚܪܢܐ. ܐܢܝ ܡܢܕܝܢ̈ܐ ܦܫܝܛܐ ܝܢܐ، ولكن ܐܝܬ ܠܗ دور ܚܝܠܐ ܪܒܐ ܒܚܝܝܢ. كلمة لسيادة المطران مار يعقوب باباوي، تفضل سيدنا. ܒܪܟ ܡܪܝ سيدنا. ܐܢܐ ܫܘܪܝܐ ܕܬܘܢܝܬܝ ܒܥܝܢ ܕܐܡܪܢ، ܚܝܠܐ ܬܘܕܝ ܕܐ سيدنا ܡܪܝ ܒܢܕܝܟܬܘܣ. ܐܚܢܝ ܐܚܘܢܘ̈ܬܐ ܝܘܚ ܒخدمة، ܚܫܒܢ ܡܪܝ ܐܬܢܣܝܘܣ الرسولي ܟܐܡܪ ܠܝܬ ܐܣܩܘܦ، ܟܗܘܐ ܐܣܩܘܦ ܐܠܐ ܟܗܘܐ بحالة شراكة ܡܚܢܐ أساقفة. ܠܐ ܝܘܢ ܕܐܡܪܚ ܠܗ ܐܣܩܘܦ ܐܠܐ ܟܗܘܐ بحالة شراكة. ܘܚܕ ܡܢܕܝ ܟܡܪܚܩ ܠܗ ܒܪܢܫܐ عن ܐܠܗܐ ܐܗܘ ܝܠܗ قطاع ܕܐܕܝ شراكة. ܫܘܬܦܘܬܐ ܟܐܡܪܚ ܠܗ ܒܣܘܪܝܢܝ. ܟܥܓܒ ܗܘܐ ܠܝ ܚܝܠܐ ܕܡܚܟܢ ܗܘܐ ܒܣܘܪܝܢܝ، ܒܣ لأنه ܟܢ ܟܡܚܟܢ ܒܠܫܢܐ ܣܘܪܝܝܐ ܕܡܚܟܝ، ܝܥܢܝ شباب ܒܓܘܗ ܚܟܝܬ، ܗܘܐ صعب ܠܟܠ ܝܢ ܕܦܗܡܚ ܠܗ. ܐܚܢܝ ܒܩܕ ܕܡܚܟܚ ܡܢܕܝ ܕܦܗܡܚ ܠܗ. فܐܢܐ ܟܫܟܪܢ ܚܝܠܐ سيدنا لأنه ܟܡ ܝܗܒܠܝ ܐܕܝ فرصة ܕܗܘܢ ܒܝܢܬܟܘܢ ܒܨܝܚܐ. ܡܢܕܝ ܟܫܡܥܢ ܐܝܬ ܡܢܕܝ عن اللغة السريانية، ܐܢܐ ܗܪ ܠܐ ܓܒܝܢܝ ܚܕ ܐܡܪܐ. ܚܫܠܝ ܐܢܐ ܗܪ ܒܣ ܓܒܝܢܝ ܩܕܚܬܐ حتى ܕܐܬܝܢܐ، لأنه ܓܪܫܢ أنه ܐܕܝ ܗܘܝܬܢ ܝܠܗ. ܝܥܢܝ يمكن ܟܢ ܓܝܠܚ ܠܐܢܫ̈ܐ لاهوتيين ܐܝܬ ܚܝܠܐ، وفلاسفة ܐܝܬ ܚܝܠܐ، ܒܣ ܠܝܬ ܐܢܫܐ ܟܝܕܥ قيمة ܕܐܕܐ ܠܫܢܐ ܕܝܕܢ ܣܘܪܝܢܝ ܘܠܐ ܟܡ ܩܝܡ ܠܗ. ܚܙܘ، ܐܒܘܢܐ ܒܗܢܢ ܣܘܢܐ ܠܐ ܝܠܗ ܐܟܐ، ܒܣ ܟܡ ܥܝܢܢ ܚܝܠܐ ܐܝܓܗ ܕܦܪܣ ܠܗ ميامر ܕܡܪܝ يعقوب السروجي ܕܝܢܐ كنز من كنوز اللغة السريانية. يمكن ܐܢܫܐ ܟܦܨܚ ܚܝܠܐ ܡܢܕܝ ܟܥܒܕ ܡܢܕܝ ܒܒܝܬܐ ܟܡܚܩܩ ܠܗ ܟܦܨܚ. ܘܐܢܝ ܝܠ̈ܐ يمكن ܐܘܐ ܕܝܠܗ ܣܒܝܚܐ ܐܟܐ ܢܩܠܐ ܘܬܬܐ ܘܛܠܬ ܘܡܚܘܟܝܐ ܒܣܘܪܝܢܝ، حتى لو جملة ܚܕܐ ܟܙܠ ܦܪܝܚܐ ܡܦܨܚܘܬܗ. ܘܦܨܚܘܬܗ ܠܐ ܟܦܝܫܐ ܒܣ ܠܓܒܗ، حتى ܢܫܘܬܗ ܟܗܘܐ ܦܨܝܚܐ. ܝܥܢܝ ܚܫܒܢ ܟܠ ܚܕ ܡܘܚܗ ܡܢ ܕܚܙܐ ܐܘܒܪܗ ܟܠܗ ܟܡܚܟܐ ܒܣܘܪܝܢܝ، ܝܥܢܝ ܗܘ ܟܗܘܐ ܦܨܝܚܐ ܒܘܫ ܚܝܠܐ ܡܢ ܐܘܒܪܗ ܕܝܠܗ ܟܡܚܟܐ. ܦܚܫܒܢ ܐܕܝ ܗܘܝܬܢ ܝܠܗ، ܘܠܐ ܟܒܥܝܢ ܚܝܠܐ ܕܐܟܝ ܕܐܡܝܪܗ سيدنا، ܠܐ ܟܒܥܝܢ ܚܝܠܐ، ܝܥܢܝ، ܫܒܘܩ ܕܐܡܪܚ ܕܢܟܦܚ. ܫܒܘܩ ܕܐܡܪܝ ܐܢܫ̈ܐ ܐܠܢ ܐܚܢܝ ܐܢܫ̈ܐ طقسيين ܝܘܚ، ܫܒܘܩ ܕܐܡܪܝ. طقسيين ܝܥܢܝ مرتبين. ܫܒܘܩ ܕܐܡܪܝ ܐܢܫ̈ܐ ܐܝܬܠܢ تراث عتيقة. ܐܘܗ، ܗܕܐ عتيقة ܕܐܟܝ ܕܟܗܘܐ ܒܝܢܬ ܚܕܕܐ ܟܐܡܪܝ ܟܠ ܟܡܕܪܐ ܬܘܢܐ عتيقة. ܥܠܘܐ ܡܕܪܚ ܗܘܐ ܬܘܢܐ ܕܠܫܢܢ عتيقة. ܚܙܘ ܡܐ ܩܕ ܡܦܠܛܚ ܗܘܐ كنوز. ܡܦܠܛܚ ܗܘܐ ܚܝܠܐ. حتى ܐܢܝ ܐܢܫ̈ܐ ܕܝܕܥܝ أنه ܗܕܐ ܐܢܝ ܐܒܗ̈ܬܐ ܕܟܬܒܗ ܟܠܝܗܝ ܟܬܒܗ ܒܠܫܢܐ ܣܘܪܝܝܐ. ܘܐܢܝ ܕܟܬܒܗ ܒܠܫܢܐ ܣܘܪܝܝܐ ܟܗܘܐ ܩܕܝܫ̈ܐ. فيمكن ܐܢܐ ܡܪܝ ܐܦܪܝܡ السرياني ܫܡܫܐ ܝܗܘܐ. ܘܠܐ ܚܝܠܐ ܕܐܣܝܪܐ ܕܩܪܘ ܕܦܐܫ ܩܫܐ، لأنه ܟܗܘܐ ܟܝܕܥ ܡܐ ܩܢܕܝ ܝܠܗ ܐܕܝ رتبة عظيمة. ܒܣ ܡܐ ܟܬܒ ܠܗ؟ ܚܫܒܐ ܠܗ ܥܝܢܐ ܠܐ ܟܒܛܠܐ ܡܗܘܠܐ ܕܡܝܐ، نبع. ܘܦܝܫ ܠܗ ܟܬܒ مئات الأبيات، آلاف قصائد ܕܝܕܗ. ܟܬܒܐ ܩܕܝܫܐ ܟܐܡܪܝ ܟܢ ܟܡܣܟܪ، ܐܓܘ ܒܬ ܚܙܐ ܠܗ ܡܐ ܕܟܡ ܟܬܒ ܠܗ ܡܪܝ ܐܦܪܝܡ السرياني ܘܡܪܝ يعقوب وغيره من آباء السريان. لذلك ܐܢܐ ܟܫܟܪܢ سيدنا ܕܟܡ ܝܗܒܠܝ ܐܕܝ فرصة، الآباء الخوارنة الأفاضل ܐܢܝ، طبعا ܝܥܢܝ ܐܢܐ ܟܡܥܬܒܪܢܝܗܝ معلمين ܕܝܕܝ. ܡܢ ܝܘܡܐ ܩܕܡܝܐ ܕܦܝܫ ܠܝ ܒܓܕܝܕܐ ܩܫܐ، ܐܢܐ ܦܝܫܠܝ ܒܒܓܕܝܕܐ ܩܫܐ ܝܘܡܐ ܩܕܡܝܐ. ܟܐ ܗܘܐ ܐܒܘܢܐ ܫܪܒܠ ܗܘ ܪܫܐ ܕܩܫ̈ܐ، ܘܝܠܦ ܠܢ ܚܝܠܐ ܡܢܕܝܢ̈ܐ ܡܢܗ. ܝܠܦ ܠܢ ܡܢܗ ܘܡܢ ܐܢܝ ܐܒܗ̈ܬܐ ܕܝܗܘܘ موجودين ܒܒܓܕܝܕܐ، ܘܐܢܐ ܟܐ ܐܡܪܢ ܚܕ ܡܢܕܝ ܒܠܒܝ ܝܠܗ، ܠܐ ܟܐ محتاج ܕܡܚܟܝܢ ܚܝܠܐ ܒܠܫܢܝ ܡܟܘܚ. ܐܢܐ مقتنع ܝܘܢ تماماً ܘܦܨܝܚܐ ܝܘܢ ܡܢܕܝ ܟܐ ܗܘܢ ܡܚܕܕܐ. ܠܐ ܟܐ ܗܝܡ ܠܝ ܐܚܪܢܐ ܡܐ ܟܐ ܡܦܟܪ. لازم ܬܗܘܢ ܓܪܒܬܢ ܟܠ ܡܢܕܝ ܒܓܘܝ، ܐܢܐ ܡܐ ܟܐ ܡܦܟܪܢ. ܘܐܢܐ ܟܕܢ، ܕܐܟܝ ܟܐ ܐܡܪܚ ܒܣܘܪܬ، ܬܪܬܝ ܐܝܕܬ̈ܐ، ܚܕܐ ܐܝܕܐ ܠܐ ܟܐ ܡܛܪܦܐ. لازم ܬܗܘܝ ܬܪܬܝ. ܠܐ ܒܝܕ ܡܢܗ ܕܐ ܐܝܕܐ ܠܐ ܟܐ ܨܝܪ ܪܫܐ ܬܗܘܐ موجود، ܘܠܐ ܒܪܫܐ ܕܐܟܝ ܟܐ ܐܡܪ ܡܪܝ ܦܘܠܘܣ ܕܐ ܐܩܠܐ ܠܝܬ ܠܗ داعي. ܟܠܢ ܐܚܢܝ ܗܕܘܡܐ ܝܘܚ، أعضاء ܝܘܚ ܒجسد ܕܡܪܢ. ܚܕ ܟܐ ܡܟܡܠ ܐܚܪܢܐ. ܠܐ ܒܐ ܚܕ ܕܐܡܪ ܕܐ ܐܚܪܢܐ ܠܐ ܝܢ ܣܢܝܩܐ ܐܠܘܟ. ܠܐ ܒܐ ܐܝܕܐ ܕܐܡܪܐ ܕܐ ܐܝܕܝ ܐܝܕܐ ܐܚܪܬܐ ܠܐ ܝܢ ܣܢܝܩܬܐ ܐܠܟ. ܚܕ ܝܘܡܐ ܚܕ ܟܐܢ ܟܐ ܡܪܐ، ܚܕ عضو ܟܐܢ ܟܐ ܡܪܐ ܒجسم ܕܝܕܢ ܟܠܗ ܟܐ مستقطب ܟܠܗ أفكارن. ܠܐ ܒܢ ܕܥܒܕܚ ܫܘ ܡܢܕܝ ܐܚܪܢܐ. ܘܒܝܢ ܬܫܟܪܢ، ܝܥܢܝ ܡܢ ܕܐܝܬ ܗܘܐ ܠܗ فضل ܚܝܠܐ ܕܫܠܘܩܐ ܐܕܐ ܠܫܢܐ ܒܓܕܝܕܐ ܦܪܝܣܐ ܘܗܠ ܐܓܘ. قصيدة عن السلام شلومو، تلقيها المتخرجة ميسون عماد. تفضلي. ܫܠܘܡܘ ܠܐܬܪܐ ܕܛܘܒܘܬܘ. ܫܠܘܡܘ ܠܬܪܝ ܢܗܪ̈ܐ ܕܩܠܬ ܘܦܪܬ. ܫܠܘܡܘ ܠܐܝܡܘ ܕܡܕܝܢܝܘܬܘ ܥܬܝܩܘܬܘ، ܕܫܘܡܪ ܘܐܟܕ ܘܒܒܠ ܘܐܫܘܪ. ܫܠܘܡܘ ܥܠ ܛܘܪ̈ܐ ܥܠܘܝܐ. ܫܠܘܡܘ ܥܠ ܐܓܡ̈ܐ ܫܦܝܪ̈ܐ. ܫܠܘܡܘ ܥܠ ܥܝܪܩ. ܫܠܘܡܘ ܥܠ ܡܬܘ̈ܬܐ ܕܫܛܚܐ ܕܢܝܢܘܐ. ܫܠܘܡܘ ܥܠ ܡܕܝܢܬܢ ܪܚܝܡܬܐ ܘܚܒܝܒܬܐ ܒܓܕܝܕܐ. ܫܠܘܡܘ ܥܠ ܐܪܥܐ، ܘܫܠܘܡܘ ܕܐܠܗܐ ܘܚܘܒܗ ܥܠ ܟܠܟܘܢ. ܘܬܘܕܝ ܣܓܝ. ܒܪܟ ܡܘܪ سيدنا ܡܪܝ ܒܢܕܟܬܘܣ ܝܘܢܢ ܚܢܘ. ܒܪܟ ܡܘܪ سيدنا ܡܪܝ ܝܥܩܘܒ ܒܒܘܝ، الخوارنة الأفاضل، الحضور الكرام. ܕܗܐ ܒܕܚ بتوزيع الشهادات، وسيدنا ܐܟܐ ܗܕܝ ܠܗ ܕܟܠ متخرج ܟܡ ܗܕܝ ܠܗ هدية.